କର୍ଣ୍ଣାବତାରଂ ସଂସାରସାରଂ ଭୁଜଗେନ୍ଦ୍ରହାରଂ ସଦା ବସନ୍ତଂ ମୁଖାରବିନ୍ଦେ ଭବାମି ତଂ ନମାମି। ଶମ୍ଭୁ ଶମ୍ଭୁ ଶିବ ମହାଦେବା, ଶମ୍ଭୁ ଶମ୍ଭୁ ଶିବ ମହାଦେବା, ଶମ୍ଭୁ ଶମ୍ଭୁ। ଦେଖ ତ। ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ମେଟାକାନୀ ଆଉ ଗୁଡ୍ ଇଭିନିଂ। ଆପଣମାନେ ସବେ କେନ୍ତା ଅଛନ୍? ଆଶା କରୁଛେଁ ଭଗବାନଙ୍କର ଦୟାରୁ ବହୁତ ହି ଭଲ୍ ଥାଉନ୍। ଆମେ ବି ଭଲ୍ ଅଛୁଁ। ଆଉ ଇଟା ସଣ୍ଡେ ଦିନର ଭିଡିଓ ଏ। ବାହାରିଛୁଁ ଇଟା ସନ୍ଧ୍ୟାରେ ବୁଲି ଟିକେ ପାର୍କ। ବୁଲି ନାଇଁ ଯାଉଥାଇ ଅଂଶିକା, ତ ଇଟା ଯାଉଛେ ବୁଲି। ଆଉ ଇଟା ତାର୍ ପାଖର୍। ତ ଯେନ୍ ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଜଲ୍ଦି ସବସ୍କ୍ରାଇବ୍ କରୁନ୍ ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଉ କମେଣ୍ଟ କରୁନ୍। ତ ଆସୁନ୍ ଦେଖମା। ଆମେ ପାଇ ମତେ ପାଇ କରା। କିଏ କାହାକେ ପାଇ କରବ ଯେ କର। କାହିଁ ଆଇଛୁ କହିଦେ ତ। ପାର୍କ ବୁଲି ଯାଇଥିଲୁ ଯେ ପାର୍କ। ଇଆଡ଼େ ଦେ। ପାର୍କ ପାଖରେ ମଞ୍ଚୁରିଆନ୍ କିନି ବହୁତ ଟେଷ୍ଟ ଲାଗ୍ସି। ତ ଆମେ ଇନୁ ଯେଭେ ଆସ୍ଲେ ଇନକେ ବୁଲି ଇନୁ ହିଁ ଖାଏସୁଁ। ଆଂଶିକା ବି ବହୁତ ପସନ୍ଦ କରସି ଇନୁଟା। ଆଉ ଦେଖୁନ୍, ପୁରା ବହୁତ ବଢ଼ିଆ ଟେଷ୍ଟ ତାର୍ ଦେସି। ହେ, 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 ହେ। ଭଲ୍ ଲାଗ୍ସି ନାଇଁ? ଛିନକ ଛିନକ କରା ପାୟଲ। ହଁ। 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 ଇଆଡ଼େ ବାଇଗନ୍ ପୁଡୁଛେ ଆମର୍। ଆଂଶିକା ଖାଏସି ବାଇଗନ୍ ଭର୍ତ୍ତା, ନା ବେଟା? ତୋତେ ବାଇଗନ୍। ଆଲୁ କାଟୁଛେ, ମୋର୍ ଲାଗି କାଟିଦେଲା ନ ଭାଜ୍ମି ବୋଲିକରି, ନା ବେଟା? ତୋତେ କେନ୍ତା ଆଲୁ ଭଜା ଭଲ୍ ଲାଗ୍ସି ବେଟା? ହେନ୍ତା ଆଲୁ ଭଜା? ହଁ। ତବ ଶୁଭ ନାମେ ଜାଗେ। ତବ ଶୁଭ ଆଶିଷ ମାଗେ। ଭଲ୍ କରି, ଭଲ୍ କରି। ତବ ଶୁଭ ଗା। ମାଗେ। ଗାଏ। ଗାଏ। ତବ ଜୟ। ଗାଥା। ହଁ, ଜଣ ଗଣ ମଙ୍ଗଳ। ଜଣ ଗଣ ମଙ୍ଗଳ। ଦାୟକ ଜୟ ହେ। ଭାରତ। ନାଇଁ, ହଁ, ହଉଛେ ଯେ। ଜଣ ଗଣ ମଙ୍ଗଳ। ଦାୟକ ଜୟ ହେ ଭାରତ ବିଧାତା ଜୟ ହେ। ଜୟ ହେ। ଜେ କର। ଆମର୍ ଦେଶର ନାଁ କାଣା? ହଁ। ଆମର୍ ପ୍ରଧାନମନ୍ତ୍ରୀର ନାଁ କାଣା? ହଁ। ଆମର୍ ମୁଖ୍ୟମନ୍ତ୍ରୀର ନାଁ କାଣା? ନବୀନ ପଟ୍ଟନାୟକ। ଆମର୍ ରାଷ୍ଟ୍ରପତିର ନାଁ କାଣା? ରାଷ୍ଟ୍ରପତିର ନାଁ? ହଁ। କାଏ ମୁର୍ମୁ? ଦ୍ରୌପଦୀ ମୁର୍ମୁ। ଦ୍ରୌପଦୀ ମୁର୍ମୁ। ଆଉ ଆଂଶିକା ଇଟା ସବୁ ଆଲୁ କାଟି ଦେଇଛେ। ଏ ବେଟା, ସେ ନିଜର୍ ନିଜର୍ ଫିଲ୍ ହେଲେ ଗାଇ ଦେ ତ ହେଟା ଟିକେ। କିଏ କାଟୁଛେ ବୋ? ତୁମେ ଝଣ୍ଡା ଧରି କରି କେନ୍କେ ପଲେଇ ଆଇଲ ବୋ? ନିନି ଝଣ୍ଡା ତ ନିନି। ଇଟା ରାନ୍ଧିଥିଲି ଲାଉ ତରକାରୀ। ଆଉ ଲାଉ ତ ପ୍ରାୟ ଲୋକ୍ ପସନ୍ଦ ନାଇଁ କରନ୍ ଖାଏବାର୍ ଲାଗି, ବାକି ଦେହେ ଲାଗି ବି ବହୁତ ଭଲ୍ ଏ ଲାଉ ତରକାରୀ। ମଝି ମଝିରେ ଦିନେ ଦିନେ ଖାଏବାର୍ କଥା। ଲାଉକେ ଦାଲ୍ରେ ଲଗାଲେ ବି ଭଲ୍ ଲାଗ୍ସି, ଏନ୍ତା ରାନ୍ଧଲେ ବି ଭଲ୍ ଲାଗ୍ସି। ଚନା ଚୁନି ଦେଇକି ରାନ୍ଧିଛେଁ। ଆପଣମାନେ ବି କେନ୍ତା ଷ୍ଟାଇଲ୍ରେ ରାନ୍ଧସନ୍ ଯେ କମେଣ୍ଟରେ ଜଣାବେ। ଇଟା ଆମର୍ ଆଂଶିକା କାଟିଥିଲା ଆଲୁ ପୁଟଲ୍ ଭାଜୁଛୁଁ। ଦେଖୁନ୍, କେତେ ସୁନ୍ଦର୍ କାଟି ଦେଇଛେ ଆମର୍ ନିନି। ଇଟା ଫେର୍ ବାଇଗନ୍ ଉଛଲଉଛେ। ଇହାଦେ କାଣା ବନାମା କି ବେଟା? ବାଇଗନ୍ ଭର୍ତ୍ତା ବନାମୁ। କାଣା କାଣା ଦେଇକିରି ବନାସନ୍ କହିଦେ ତ ଧନ। ହେଁ? ଟମାଟର ସବୁ ଦେଇକରି। ପିଆଜ, ଟମାଟର, ଆଉ କାଣା ଦେଲେ ତତେ ଭଲ୍ ଲାଗ୍ସି? ବାଇଗନ୍ ବାହାରି ଗଲାନ ଦେଖ ତ। କାଣା ବାଇଗନ୍ ଫିର୍ଟା ବାହାରି ଯାଉଛି? ହଁ, ତମେ ତ ଭଲ୍ ଅଛ। ତମେ କାଁ କରୁଛ କହିଦିଅ ତ? ହେଁ? ମୁଇଁ ତ ବାଇଗନ୍ ଉଛଲଉଛେଁ, କହିଦିଅ। ହେନ୍ତା ନାଇଁ କହେବ। କାଁ ବୋଲବ ସେ? ମୁଇଁ ତ ଭଲ୍ ଅଛେଁ। କିଏ ପଲେଇ ଆଇଲେ? ବାପୁଜୀ। ଇଟା ପିଆଜ୍ କାଟିଦେଲାନ, ଫେର୍ ଏଛେନକା ମୁଇଁ ବନେଇଦେମି ଭର୍ତ୍ତା, ଆଂଶିକା ଖାଇଦେମି। ତ ଇଟା ମୋର୍ ଲାଗି ଏତେ ମେହନତ୍ କରି କରି କାଟି ଦେଇଛେ ବୁବରି, ତ ହେଥିର୍ ଲାଗି ମୁଇଁ ତାର୍ ଲାଗି ଇଟା ବାଇଗନ୍ ଭର୍ତ୍ତା ବନେଇ ଦଉଛେଁ। ଆଉ ଯେନ୍ ଯେନ୍ ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, କାଁ କରିକି ଯେନ୍ ବି ଭିଡ଼ିଓ ଆସ୍ବା ଆପଣମାନଙ୍କର୍ ନିକେ ପହେଲା ପହଞ୍ଚିଯିବା। ଆଉ ତ ଆଜିର୍ ଭିଡ଼ିଓ ତ ଇଟା ଥିଲା ଆଂଶିକାର ଭ୍ଲଗିଂ। ଦେଖିଥିବେ, ଭିଡ଼ିଓଟା ଯଦି ଭଲ୍ ଲାଗ୍ବା ନିହାତି ଭାବେ ଲାଇକ୍, ସେୟାର ଆଉ କମେଣ୍ଟ କରବେ। ତ ଫିର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ख्वाबों में तू मेरी, हर सांसों में तू, दिल के जज्बातों में तू है, तू बसी हो। ख्वाबों में तू मेरी, हर सांसों में तू, दिल के जज्बातों में तू है, तू बसी। पलकें झुकी हैं, सांसें रुकी हैं, कोई हमें पुकारे। कोई हमें पुकारे। हाँ, पलकें झुकी हैं, सांसें रुकी हैं, कोई हमें पुकारे। अनजानी राह थामे हैं बाहें, हम ही नहीं हमारे। ओ यारा। क्या दिल ने कहा, क्या तुमने सुना? जो दिल ने कहा, हाँ मैंने सुना। तन्हा तन्हा जीते थे, खुद से बातें करते थे, तुम सा कोई मिल जाएगा, दिल पे लिखते रहते थे। तन्हा तन्हा जीते थे, खुद से बातें करते थे, तुम सा कोई मिल जाएगा, दिल पे लिखते रहते थे। नजरें चुराना लागे सुहाना, बाली उम्र है जाना। नजरें चुराना लागे सुहाना, बाली उम्र है जाना। ओ यारा, क्या दिल ने कहा, क्या तुमने सुना? जो दिल ने कहा, हाँ मैंने सुना। ओ मैं तो भंवरा हूँ सारी कलियों की करता चोरी, बांधे क्यों प्रीत की डोरी, रहने दे थोड़ी थोड़ी। मैं तो भंवरा हूँ सारी कलियों की करता चोरी, बांधे क्यों प्रीत की डोरी, रहने दे थोड़ी थोड़ी। तेरी तो जान मैंने है बांध सातों जन्म के धागे, तेरी तो जान मैंने है बांध सातों जन्म के धागे। ओ यारा। क्या दिल ने कहा, क्या तुमने सुना?